ຄັບ ກໍຂໍສະຫວັດດີຄັບ FC ບ່າວຊຽງຄານເນາະ ກໍຂໍສະຫວັດດີຄືເກົ່າ. ມື້ນີ້ຜົມເອງບ່າວຊຽງຄານກໍມາຕາມແນວທາງ ຫຼືມາຕາມຕົວເລກຂອງອາຈານລ່ຳເນາະ FC ມາຕາມຕົວເລກຂອງອາຈານລ່ຳຄັບພີ່ນ້ອງ ຢູ່ທີ່ປ່າຊ້າຄັບພີ່ນ້ອງເນາະ. ປ່າຊ້າ ເພິ່ນວ່າໃຫ້ແມ່ນແຮງຄັບພີ່ນ້ອງເນາະ ໃຫ້ແມ່ນແຮງ ຢູ່ທີ່ປ່າຊ້ານີ້. ອາຈານລ່ຳມື້ນີ້ທ່ານຊິມາທຳພິທີຂໍເລກເດັດຢູ່ຜີປ່າຊ້າຄັບພີ່ນ້ອງ. ເຮົາກະໄປເບິ່ງ ຫຼືໄປຕາມນຳກັນກັບບ່າວຊຽງຄານເນາະ FC ບ່າວຊຽງຄານມື້ນີ້ກະມາຕາມເລກເດັດອາຈານລ່ຳຄືເກົ່າຄັບພີ່ນ້ອງ ແຕ່ວ່າຢູ່ຜີປ່າຊ້າ. ດຽວເຮົາໄປນຳກັນພີ່ນ້ອງ. ໃຫ້ເບິ່ງບັນຍາກາດຄັບພີ່ນ້ອງເນາະ ບັນຍາກາດຜີປ່າຊ້າ ທີ່ອາຈານລ່ຳຊິມາທຳພິທີຂໍເລກເດັດຄັບພີ່ນ້ອງເນາະ. ຮົກແຮງເນາະ ເປັນຕາຢ້ານພີ່ນ້ອງ ແຄ່ຍ່າງເຂົ້າມາກໍຂົນຄີງລຸກແລ້ວເນາະ ແຄ່ຍ່າງເຂົ້າມາກໍຂົນຄີງລຸກແລ້ວພີ່ນ້ອງ. ເຮົາກໍມາເບິ່ງມາຕາມນຳກັນເນາະ. ເຂົາວ່າໃຫ້ແມ່ນແຮງເດ້ FC ບ່າວຊຽງຄານເນາະ ໃຫ້ແມ່ນແຮງ. ຢູ່ນີ້ເຂົາວ່າແຕ່ກ່ອນເຄີຍເຂົ້າເຈັດງວດຕິດ ຍັງວ່າຢູ່ນີ້ແຕ່ກ່ອນເຄີຍເຂົ້າເຈັດງວດຕິດ ຕັ້ງແຕ່ຍັງບໍ່ທັນມີຢູທູບ ຫຼືບໍ່ທັນມີເຟສມີລາຍເນາະພີ່ນ້ອງ. ແຕ່ກ່ອນເຂົາເຄີຍມາເອົາ ເຄີຍເຂົ້າເຈັດງວດຕິດ. ເອົາ ມາຕາມດ້ວຍກັນຄັບພີ່ນ້ອງ. ມື້ນີ້ອາຈານລ່ຳຊິມາທຳພິທີຂໍເລກເດັດຢູ່ຜີປ່າຊ້າຄັບພີ່ນ້ອງເນາະ ຢູ່ຜີປ່າຊ້າ. ເປັນຕາຢ້ານແຮງຄັບພີ່ນ້ອງເນາະ ເປັນຕາຢ້ານແຮງ ເປັນຕາຢ້ານແຮງເດ້ FC. ເຮົາກໍມາຕາມດ້ວຍກັນເນາະ ວ່າອາຈານຊິໄດ້ໂຕໃດເນາະມື້ນີ້. ເປັນຕົ້ນໄມ້ໃຫຍ່ຄັບພີ່ນ້ອງເນາະ ເປັນຕົ້ນໄມ້ໃຫຍ່. ອາຈານເພິ່ນກໍຊິນັ່ງສື່ກັບວິນຍານເລີຍພີ່ນ້ອງເນາະ ໃຫ້ທ່ານບອກຕົວເລກເລີຍເນາະ. ເພິ່ນຊິສື່ໃຫ້ວິນຍານບອກຕົວເລກໃນຕົ້ນໄມ້ເລີຍພີ່ນ້ອງ. ເຮົາກໍມາເບິ່ງມາຕາມດ້ວຍກັນວ່າຊິໄດ້ໂຕໃດເນາະ. ໃຫ້ປັງໆສາມໂຕນີ້ເດີມື້ນີ້. ແຕ່ວ່າ FC ບ່າວຊຽງຄານກໍຢ່າຫຼົງເດ້ ມື້ນີ້ເລກເດັດອາຈານລ່ຳ ສ່ວນມາກຊິໄປລາວກ່ອນ ເວົ້າງ່າຍໆຄືຊິໄປເພື່ອນບ້ານກ່ອນເນາະ. ທຸກລອບຊິໄປເພື່ອນບ້ານ. ຫັ້ນ FC ບ່າວຊຽງຄານ ຫັ້ນຕິດຕາມບ່າວຊຽງຄານຕະຫຼອດ ຫຼືເບິ່ງຄລິບບ່າວຊຽງຄານຕະຫຼອດກໍຊິຮູ້ຢູ່ວ່າ ເລກເດັດອາຈານລ່ຳນີ້ຊິໄປເພື່ອນບ້ານຕະຫຼອດເນາະ. ເອົາປຶບນີ້ກໍຊິໄປເພື່ອນບ້ານກ່ອນເລີຍ ຄ່ອຍໄປລັດຖະບານໄທເນາະ. ແຕ່ວ່າມື້ນີ້ອາຈານທ່ານມາຕາມໄປລັດຖະບານໄທເນາະພີ່ນ້ອງ. ແຕ່ວ່າຜົມກໍເລີຍບອກ FC ວ່າໃຫ້ໄປລັດຖະບານລາວກ່ອນເນາະ ໄປຢ້ຽມເບິ່ງຂອງລັດຖະບານລາວກ່ອນ. ຮູ້ສຶກວ່າເລກອາຈານຊິໄປລັດຖະບານລາວຕະຫຼອດເນາະ. ເອົາປຶບນີ້ຊິໄປລັດຖະບານລາວເລີຍເນາະ FC. ມາຕາມຕໍ່ນຳກັນເນາະ FC ບ່າວຊຽງຄານ ເລກເດັດອາຈານລ່ຳ ມື້ນີ້ທ່ານມາທຳພິທີຢູ່ທີ່ຜີປ່າຊ້າຄັບພີ່ນ້ອງ ຢູ່ທີ່ຜີປ່າຊ້າ. ເປັນຕາຢ້ານອີ່ຫຼີພີ່ນ້ອງ ຂອງບ່າວຊຽງຄານເນາະ. ຮົກແຮງເດ້ພີ່ນ້ອງ ໃບຕອງຫຼາຍ ຍ່າງສຽງດັງໂຄກຄາກໂຄກຄາກເລີຍ. ປັງໆສາມໂຕນີ້ເດີມື້ນີ້. ແຕ່ FC ບ່າວຊຽງຄານກໍຢ່າຫຼົງເອົາໄປເພື່ອນບ້ານກ່ອນເດີ ລອງເບິ່ງເນາະ ເພື່ອໝານເນາະ. ມື້ນັ້ນທີ່ໄປຕາມຈອມປວກເງິນລ້ານ ມື້ນັ້ນກໍ 21 ເນາະ ມື້ນັ້ນກໍໄດ້ 21 ອອກລາວເລີຍ ອອກລາວເລີຍມື້ນັ້ນ ທີ່ຈອມປວກເງິນລ້ານ ທີ່ຕາລາງເຮືອນນັ້ນ FC ບ່າວຊຽງຄານ ຫັ້ນເບິ່ງກໍຊິຮູ້ຢູ່ເນາະ ທີ່ອາຈານໄປທຳພິທີຢູ່ຕາລາງເຮືອນເຂົານັ້ນ. ມື້ນັ້ນມາທຳພິທີປຶບ ບາດນີ້ກໍ FC ບາງທ່ານເພິ່ນໄປຕາມລາວ ເພິ່ນກໍໄດ້ໄປເນາະ ເພາະວ່າຕາມອາຈານທຳພິທີຕອນແລງ ມື້ນັ້ນປະມານ 2 ທຸ່ມເນາະ ພໍມື້ອື່ນມາເລກອອກ 21 ຄັບພີ່ນ້ອງ ມື້ນັ້ນເນາະ. FC ບ່າວຊຽງຄານກໍຊິຮູ້ຢູ່ ຜູ້ໃດກໍເພິ່ນຕິດຕາມບ່າວຊຽງຄານຕະຫຼອດ ເພິ່ນກໍຊິຮູ້ຈັກຢູ່ດອກເນາະ. ມື້ນັ້ນຢູ່ທີ່ພະຍາຈອມປວກເງິນລ້ານຕາລາງເຮືອນເນາະ. ມື້ນີ້ກໍມາຕາມຢູ່ຜີປ່າຊ້າຄັບພີ່ນ້ອງເນາະ ມື້ນີ້ມາຕາມຢູ່ຜີປ່າຊ້າ. ອາຈານກຳລັງທຳພິທີຢູ່ພີ່ນ້ອງເນາະ ຜົມເອງຊິບໍ່ເວົ້າແຮງ. ເອົາ ກໍມາເບິ່ງນຳກັນເນາະ ດຽວຊິລົບກວນສະມາທິຂອງອາຈານເພິ່ນເນາະ. ຂໍໃຫ້ປັງໆສາມໂຕນີ້ເດີ. ຜົມເອງບ່າວຊຽງຄານກໍຢືນຢູ່ໄກເຕີບຄັບພີ່ນ້ອງເນາະ ເວລາຜົມເວົ້າດຽວຊິໄປລົບກວນສະມາທິອາຈານເພິ່ນ ຜົມເອງເລີຍຢູ່ໄກເຕີບ ແລ້ວກໍຊູມໂທລະສັບເຂົ້າໄປຄັບພີ່ນ້ອງເນາະ ເພື່ອໃຫ້ເຫັນຊັດໆ. ຖ້າຢູ່ໃກ້ຫັ້ນເວົ້າ ດຽວຊິໄປລົບກວນສະມາທິອາຈານເພິ່ນເນາະ. ກໍຢ່າລືມເດີ FC ເລກເດັດອາຈານນີ້ຕ້ອງໄປທ່ຽວເພື່ອນບ້ານກ່ອນ. ຮູ້ສຶກວ່າຕາມຜົມເຄີຍຕາມທ່ານຕະຫຼອດນີ້ ຊິໄປເພື່ອນບ້ານທຸກຮອບເນາະ ຊິໄປເພື່ອນບ້ານກ່ອນທຸກຮອບ. ເປັນຜີປ່າຊ້າຄັບ FC ເນາະ ຂໍປັງໆສາມໂຕເດີ. ຖ້າບໍ່ໄດ້ຍິນສຽງກໍຢ່າວ່າກັນເດີ FC ເນາະ ບາງເທື່ອກໍແບບວ່າບໍ່ຢາກລົບກວນອາຈານເນາະ ດຽວສຽງຜົມຊິເຂົ້າໄປລົບກວນອາຈານເພິ່ນ. ຄລິບກໍຊິຍາວແດ່ເດີ FC ບ່າວສິງຄານເນາະ ຄລິບກໍຊິຍາວແດ່ ອຸດສາເບິ່ງໃຫ້ຈົບເດີ FC ບ່າວສິງຄານເນາະ. ບາງເທື່ອໃຫ້ເບິ່ງການທຳພິທີຕ່າງໆນຳ ເພື່ອ FC ຈະໄດ້ເບິ່ງວ່າເຮັດພິທີແບບໃດແດ່ເນາະ. ເປັນຄວາມເຊື່ອສ່ວນບຸກຄົນຄັບພີ່ນ້ອງເນາະ ເປັນຄວາມເຊື່ອສ່ວນບຸກຄົນເດີພີ່ນ້ອງເນາະ ເປັນຄວາມເຊື່ອສ່ວນບຸກຄົນ ໂປດໃຊ້ວິຈາລະນະຍານໃນການຮັບຊົມເນາະ FC ບ່າວສິງຄານ. ເຮົາກໍເບິ່ງແລ້ວກໍຕ້ອງພິຈາລະນາເອງຄັບພີ່ນ້ອງເນາະ ໂປດໃຊ້ວິຈາລະນະຍານໃນການຮັບຊົມ ເປັນຄວາມເຊື່ອສ່ວນບຸກຄົນຄັບພີ່ນ້ອງເນາະ ເປັນຄວາມເຊື່ອສ່ວນບຸກຄົນ. ມັກຄ່ອຍເອົາຄັບພີ່ນ້ອງເນາະ ບໍ່ມັກເຮົາກໍຜ່ານໄປ ທຸກຢ່າງເປັນແຄ່ພຽງແນວທາງ. ມື້ນີ້ຜົມເອງບ່າວສິງຄານກໍມາຕາມເລກເດັດອາຈານລ້ຳໃຫ້ FC ຄືເກົ່າເນາະ FC ບ່າວສິງຄານ. ອາຈານວ່າໂຕໃດກະໂຕນັ້ນເດ້ພີ່ນ້ອງເນາະ ວ່າໂຕໃດກະໂຕນັ້ນ ເຫັນໂຕໃດກະໂຕນັ້ນເນາະ. ເຮົາກໍມາຕາມໃນກັນວ່າຊິໄດ້ໂຕໃດເນາະ FC ບ່າວສິງຄານ. ເລກເດັດອາຈານລ້ຳຄັບພີ່ນ້ອງ ມື້ນີ້ມາທຳພິທີຂໍຢູ່ຜີປ່າຊ້າເນາະພີ່ນ້ອງ ຂໍໃຫ້ປັງໆສາມໂຕນີ້ເດີ. FC ບາງທ່ານເພິ່ນວ່າຄືເວົ້າດຸແທ້ເນາະ ຜົມເອງບ່າວສິງຄານຢູ່ໄກເຕີບຄັບພີ່ນ້ອງເນາະ ຢູ່ໄກເຕີບ ເພາະວ່າຢ້ານສຽງຜົມໄປລົບກວນອາຈານເພິ່ນ. ຜົມເອງກໍຢູ່ໄກເຕີບເນາະ ແລ້ວກໍຊູມໂທລະສັບເຂົ້າໄປໃຫ້ມັນໃກ້ໆເນາະ. ຜົມເອງບ່າວສິງຄານຢູ່ໄກເຕີບເດ້ນີ້ ຢືນຢູ່ໄກເຕີບເນາະ ເພື່ອເວລາເວົ້າເວລາຫຍັງບໍ່ຢາກລົບກວນ ບໍ່ຢາກໃຫ້ສຽງເຂົ້າໄປຫາອາຈານເພິ່ນເນາະ. ອາຈານວ່າມີເດັກນ້ອຍຜູ້ໜຶ່ງກັບຜູ້ເຖົ້າຖືຍ່າງເຂົ້າມາຫາເນາະ ເດັກນ້ອຍຜູ້ໜຶ່ງກັບຜູ້ເຖົ້າ ຜູ້ເຖົ້າຈູງມືເດັກນ້ອຍເຂົ້າມາວ່າ ມານັ່ງກິນເຂົ້າເນາະ ແລ້ວເດັກນ້ອຍກໍບອກຕົວເລກເນາະ ກິນເຂົ້າແລ້ວກໍບອກຕົວເລກ ຕົວເລກຂຶ້ນມາແລ້ວພີ່ນ້ອງເນາະ ຕົວເລກຂຶ້ນມາແລ້ວ ເພິ່ນເວົ້າກັນເຫັນຕົວເລກແລ້ວພີ່ນ້ອງເນາະ 172 ຄັບພີ່ນ້ອງເນາະ ຕົວເລກ 172 ເນາະ ເພິ່ນເວົ້າເຫັນກັນແລ້ວນະ ສ່ອງກັນແລ້ວ. ດຽວຈັກໜ່ອຍຜົມເອງບ່າວສິງຄານກໍຊິໃຫ້ເຂົ້າໄປເບິ່ງໃກ້ໆເນາະ ເຂົາເຫັນຕົວເລກແລ້ວ. ຕອນນີ້ກໍໃຫ້ໝູ່ເພິ່ນເບິ່ງໄປກ່ອນເນາະ ແຕ່ເພິ່ນເວົ້າກັນນັ້ນ 172 ກັບ 51 ຄັບ FC ເນາະ ເພິ່ນເວົ້າກັນນັ້ນ 172 ກັບ 51 ເປັນຄວາມເຊື່ອສ່ວນບຸກຄົນເດີ FC ບ່າວສິງຄານ ມັກຄ່ອຍເອົາ ບໍ່ມັກກໍຜ່ານໄປເນາະ ທຸກຢ່າງເປັນແຄ່ພຽງແນວທາງ. ແຕ່ວ່າຕົວເລກໄປເຫັນແລ້ວ ເພິ່ນກໍຖ່າຍໂທລະສັບແລ້ວພີ່ນ້ອງເນາະ ເພິ່ນເວົ້າກັນ 172 ເນາະ 172 ກັບ 51 ເພິ່ນວ່າ. ເອົາ ເບິ່ງກັບພິຈາລະນາເອົາຄັບ FC ບ່າວສິງຄານເນາະ ເບິ່ງກັບພິຈາລະນາເອົາ ມັກຄ່ອຍເອົາ ບໍ່ມັກກໍຜ່ານໄປ ທຸກຢ່າງເປັນແຄ່ພຽງແນວທາງເນາະ ທຸກຢ່າງເປັນແຄ່ພຽງແນວທາງຄັບພີ່ນ້ອງເນາະ. ຕອນນີ້ກໍອາຈານທ່ານກໍທຳພິທີເສັດລຽບຮ້ອຍເນາະ FC ໄດ້ຕົວເລກແລ້ວ. ດຽວຜົມເອງບ່າວສິງຄານກໍຊິໃຫ້ທ່ານຖືຕົວເລກໃຫ້ເບິ່ງເນາະ. ນີ້ຄັບພີ່ນ້ອງເນາະ ໝ່ອງທ່ານເອົາຕົວເລກ FC ເພິ່ນມານຳ ເພິ່ນກໍເຫັນຕົວເລກແລ້ວລະພີ່ນ້ອງ ເພິ່ນວ່າ 172 ກັບ 51 FC ບ່າວສິງຄານກໍເບິ່ງເອົາເນາະ ເຫັນຕົວໃດກໍວ່າກັນໄປ ຢູ່ນີ້ລະພີ່ນ້ອງເນາະ. ຢາກເບິ່ງຄັກໆກໍແຄປໜ້າຈໍ ແລ້ວກໍດຶງເຂົ້າເບິ່ງເອົາເນາະພີ່ນ້ອງ ແຄປໜ້າຈໍ. ດຽວໃຫ້ອາຈານເພິ່ນຖືຕົວເລກໃຫ້ເບິ່ງເນາະ FC ຖືຕົວເລກໃຫ້ເບິ່ງ ຕົວເລກກໍ 172 ແລ້ວກໍ 51 ຜົມຕັດໃຫ້ກໍ 1 7 1 2 72 ຄັບພີ່ນ້ອງເນາະ. ກະຢ່າລືມເນາະພີ່ນ້ອງ ໝວກ 75 ຫຼື 71 ຈັ່ງຊີ້ນະ 75 ເພາະວ່າຜົມບໍ່ໄດ້ຂຽນ 75 ເນາະ ບໍ່ໄດ້ຂຽນແຄ່ 75 ຄັບພີ່ນ້ອງເນາະ. ເບິ່ງກັບພິຈາລະນາເອົາຄັບພີ່ນ້ອງເນາະ ທຸກຢ່າງເປັນແຄ່ພຽງແນວທາງເນາະພີ່ນ້ອງ. ປັງໆ ຄັບພີ່ນ້ອງເນາະ ອາຈານທ່ານໝັ້ນໃຈລອບນີ້ຄັບພີ່ນ້ອງ ມັກຄ່ອຍເອົາເດີ ບໍ່ມັກກະຜ່ານ ປັງໆ ຄັບພີ່ນ້ອງເນາະ. ຂອງວັນທີ 1 ພີ່ນ້ອງເນາະ ລັດຖະບານໄທ ປັງໆ ຄັບ.